ສ້າງສະຕິ ສ້າງປັນຍາໃຫ້ຈະເລີນ ສ້າງທຳມະໃຫ້ມັນເກີດຂຶ້ນກັບຈິດໃຈເຮົາໃຫ້ໄດ້ ອັນນີ້ແຫຼະຄືສິ່ງທີ່ສຳຄັນ. ເຮັດເອົາ ທຳເອົາ ໃຜຊິເປັນຈັ່ງໃດ ໃຜຊິວ່າຈັ່ງໃດ ບາງເທື່ອເຂົາກໍບໍ່ໄດ້ມີຜົນກັບຊີວິດເຮົາຫຼາຍດອກ ແລ້ວເຮົາກໍບໍ່ໄດ້ມີຄວາມຫວັງວ່າຊິໃຫ້ຄົນອື່ນມາສັດທາເຮົາໝົດ ໃຫ້ຄົນອື່ນມາດູແລອຸປະຖາກເຮົາໃຫ້ໄດ້ຈັ່ງຊັ້ນຈັ່ງຊີ້. ສິ່ງທີ່ເຮົາຫວັງ ສິ່ງທີ່ເຮົາປາດຖະໜາ ຄືການລົດລະ ການຂັດເກົາ ການປ່ອຍວາງ ການທີ່ເຮົາໄດ້ຈະເລີນໃນທຳ. ຮັກສາສັດທາຄົນອື່ນມັນຍາກເດ້. ສະນັ້ນພວກເຮົາທັງຫຼາຍນີ້ຕ້ອງຮັກສາສັດທາຕົນເອງນີ້ໃຫ້ໄດ້. ຮັກສາສັດທາຕົນເອງນີ້ໃຫ້ຈະເລີນ ໃຫ້ມັນຍິ່ງຂຶ້ນໄປ ແລ້ວຄົນອື່ນກໍຊິຕາມມາ. ເຂົາຊິສັດທາບໍ່ສັດທາ ເຮົາກໍບໍ່ໄດ້ເດືອດຮ້ອນ. ເພາະຫຍັງ? ເພາະວ່າເຮົາມີຄວາມສັດທາໃນສາສະໜາຢູ່ແລ້ວ ເຮົາໄດ້ປະໂຫຍດຢູ່ແລ້ວ. ອັນນີ້ລະເປັນສ່ວນໜຶ່ງທີ່ສຳຄັນ. ກະຂໍ